ܐܢܐ ܠܝܫ ܝܘܢ ܒܝܕܥܝܐ ܦܘܢ ܡܝܬܐ ܝܢ ܒܚܝܐ. ܣܒܒ ܠܝܫ ܝܘܢ ܪܓܫܐ ܝܘܢ ܦܠܓܝܐ ܐܚܪܝܐ ܝܢ ܗܘ ܩܕܡܝܐ. ܐܝܢܐ ܚܕ ܡܢܕܝ ܝܘܢ ܒܝܕܥܝܐ، ܐܢ ܗܘܐ ܠܗ ܡܝܬܬܝ ܘܐܢ ܝܘܠܦܢܝ ܘܝܘܬܪܢܝ ܩܡ ܡܚܝ ܠܝ، ܒܥܝܢ ܕܥܪܢ ܐܝܟ ܢܘܢܬܐ. ܐܝܢܐ ܠܐ ܒܥܝܢ ܕܥܪܢ ܐܝܟ ܢܘܢܬܐ ܙܥܘܪܬܐ ܕܠܝܩܬܐ ܓܘ ܝܡܐ ܓܘܪܬܐ، ܘܠܐ ܒܥܝܢ ܕܥܪܢ ܐܝܟ ܢܘܢܬܐ ܓܘܪܬܐ ܚܢܝܩܬܐ ܓܘ ܝܡܐ ܙܥܘܪܬܐ. ܘܐܢ ܗܘܐ ܠܗ ܕܥܪܝ ܐܝܟ ܒܪܢܫܐ، ܠܐ ܒܥܝܢ ܕܥܪܢ ܒܪܢܫܐ ܙܢܓܝܢܐ ܕܠܝܩܐ ܓܘ ܚܠܡܐ ܦܩܝܪܐ، ܘܠܐ ܒܥܝܢ ܕܥܪܢ ܒܪܢܫܐ ܦܩܝܪܐ ܚܢܝܩܐ ܓܘ ܚܠܡܐ ܙܢܓܝܢܐ، ܘܠܐ ܒܥܝܢ ܕܥܪܢ ܒܪܢܫܐ ܡܗܝܪܐ ܕܠܝܩܐ ܓܘ ܐܢܝܘܬܐ، ܘܠܐ ܒܥܝܢ ܕܥܪܢ ܫܝܪܐ ܚܢܝܩܐ ܓܘ ܣܢܝܬܐ ܘܡܪܝܪܘܬܐ. ܒܥܝܢ ܕܥܪܢ ܩܝܕܐ، ܝܗܒܢ ܗܝܪܬܐ، ܚܘܒܐ ܘܐܝܕܐ. ܐܝܟ ܟܘܕܝܐ، ܗܘܝ ܚܘܒܢܐ ܚܘܒܐ ܕܠܐ ܚܒܪ̈ܢܐ. ܣܒܒ ܐܢ ܗܘܐ ܠܗ ܪܫܐ ܕܠܐ ܡܘܚܐ، ܘܦܓܪܐ ܕܠܐ ܪܘܚܐ، ܘܠܒܐ ܪܦܘܚܐ، ܘܚܘܒܐ ܦܪܘܚܐ، ܒܐܙܠ ܦܘܚܐ. ܒܘܬ ܗܕܟ، ܐܗܐ ܝܘܡܐ ܒܪܝܟܐ، ܪܫܐ ܕܫܢܬܐ ܕܐܫܘܪܝܐ، ܗܘܝܐ ܒܪܝܟܬܐ ܥܠܢ ܟܠܢ. ܓܪܓ ܡܫܟܚܚ ܚܕܘܬܐ، ܓܪܓ ܡܫܟܚܚ ܚܐܪܘܬܐ.